ምን ቴሌቪዝዮን ኤርትርያ ቃዝር ሰላመትና እንቀድም። ትረይሞት ቅሩብ እንደገበኩም ታብዑና ለህሌኩም ሓይሳም ወሓይሳት መተቅብለትና ሰዓት 8 ጋብእ ህላ እግል እለ ሰዓት እለ ዱሉይ ለህለ አኽባር ቀድምኩም። ሰልፍ አርእስ አኽባር። ምን ኮሮና ቫይረስ መራዐየት ገብእ እሎም ምነ ዐለት መዋጥኒን ስስ ነፈር ሐየው ወሐተ ትወፌት። መድረሰት ሐርስ ቴክኒክ ሐጋት ጠለባት ሐሊብ ወፍገሪቱ እግል ትወጅድ ትትጻገም ህሌት። ማሕበር ወጠን ምስኩናም ምሕርበት ሐርብ ኤርትርያ ናይ ሐደ 300,000 ዩሮ ሰዳይት ኣላት ረክባ። ፓኪስታን ምስል አፍጋኒስታን እተ ለትሓድድ ሕዱድ ለትወድዩ ከሌብ እግል ተአትሻፍጉ ክም ተሐበረት። ሕኩመት ቦትስዋና ድድ ስሉሓም እርሃብይን ለትናድል ቅወት አስክ ሞዛምቢክ ነድአት። ጄሽ ቻይና ወሩስያ እት ቅብለታይ ምውዳቅ ጸሓይ ቻይና ናይ ሕበር መትላማድ ወዱ ሀለው። ሐብረ ምን ውዛረት ዓፍየት። እት እስብዳልየት መርዒት ምነ ትገብእ እሎም ለዐለት ስስ መዋጥን፣ አርበዕ ምን እቅሊም ጋሽ በርካ፣ ክልኤ ህዬ ምን እቅሊም ምግብ፣ እብ ዓመት ስስ መዋጥን እንደ ሐየው ልትሳርሖ ዲብ ህለው፣ ወለት 70 ሰነት ምን እቅሊም ግብለት ህዬ ትወፌት። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመተ 6589 ባጽሕ ህላ። 6489 ምን እሎም እንደ ሐየው ለትሳርሐው፣ 36 ለትወፈው፣ 55 አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት 10 ኦገስት 2021። እት መድረሰት ሐርስ ወቴክኒክ ሐጋት ለትበኔት ሸሪከት ሐሊብ በቃዐቱ ለተአከደ ሐሊብ ወፍገሪቱ እንደ አንተጀት ጠለባት ናይለ ድዋራት እግል ተአትምም ትከድም ህሌት። መስኡለ ሸሪከት አሰይድ ዐወት ንጉሰ እግል ኤሪና እተ ሀበየ ሐብሬ፣ እበ መአሰሰት ምነ ልትመለከ ሐ ሐሊብ በቃዐቱ ለተአከደ ርግኦ፣ ሪኮታ፣ ፈርማጆ ወሔሰስ ክምሰል ለአፈሩ እት ለሐብር፣ ገሌ ጠለባት ናይላ ድዋራት ተአተምም ወአብካት ሽቁል ካልቀት ክምሰል ህሌት ሸርሐ። ዓፍየት ናይለ ሐ ሐሊብ ለታብዕ ሐኪመት ንዋይ አሰይደ ሀንሱ ከሰተ እብ ተረታ፣ ክሉ ለገብእ ወራታት በቃዐቱ ለተአከደ ክምሰልቱ ዲብ ሸርሕ፣ እት ሒን ሐጋይ እብ ሰበብ መሕገዝ ነብራ ንዋይ ለልትረአ ሕዲነ እተይ ሐል እግል ልትባሰር እሉ ለትከሰ ጀህት መትሐሳር እግል ቲደ ትፋኔተ። ለሸሪከት ምን ትትአሰስ እብ ዓመት ዝያድ 56,000 ሊትር ሐሊብ እግል ሸዐብ ወመአሰሳት ክምሰል ቀደመት መስኡል መድረሰት ሐርስ ወቴክኒክ ሐጋት ሑ ኢሳያስ ጸጋይ ሐበረ። ማሕበር ወጠን ምስኩናም ምሕርበት ሐርብ ኤርትርያ እት ሽቱትጋርት ጀርመን ምነ ልትረከብ ፈርዑ ሐድ 300,000 ዩሮ ለልትዋገም ሰዳይት ኣላት ረክበ። ለእብ አንፋር ለፈርዕ ወሕሱራም ለትረከበ ሰዳይት መራክሽ ዐረባት፣ ምስኩናም በህለት ዊልቸር፣ ናይ ፊዝዮተራፒ ዐፍሽት ወብዕድ መሻቂ ክምሰል ትሸምል ናይብ ረኢስ ፈርዕ ሽቱትጋርት አሰይድ ፍጹም ወልደገርጊስ ሐበረ። ረኢስ ማሕበር ወጠን ምስኩናም ምሕርበት ሐርብ ኤርትርያ መምህር ገብረብርሃን እያሱ እብ ተረቱ፣ ምስኩናም ምስል ዕቢነ ዕምር ዝያደት ሰዳይት ክምሰል ለአትሐዝዮም ለመስኡልየት ህዬኒ ናይ ክል መዋጥን ክምሰልታ ዲብ ሸርሕ ፈርዕ ሽቱትጋርት ለወድዩ ዶር ሐመዳ። ማሕበር ወጠን ምስኩናም ምሕርበት ሐርብ ኤርትርያ ዲብ ጀርመን፣ ዴንማርክ፣ ኖርወይ፣ ሆላንድ ወሽዌደን አፍራዕት ህለው እሉ። እብ ጀህት ብዕደት እት ፍራንክፈርት ጀርመን ለነብራ ክልኤ ኤርትርያት ዶክተራት እበ ለወደያሁ ጅህድ ዐውል ሐድ 84,000 ዩሮ ካምል ኣላት ሕክምና አንያብ እግል ቅስም ሕክምና አንያብ እስብዳልየት መርጀዕየት ኦሮታ ትበረዐ። አንፋር መክተብ ዓም ኦዲተር ምን ዮም 3 አስክ 6 ኦጎስት እት ማይ ድምነት ኬዋ ሸቁል ሰርገለው። እበ ኬዋ ዝያድ 1200 ሸትል ዕጨይ ልትሸተል ዲብ ሀላ፣ አሽራዐትመ ክምሰል ሸቀው ለሐበረ ዓም ኦዲተር አሰይድ ገብረእግዚኣብሄር ገብረመድህን፣ ለእግሉ ሸትል እብ ደረጀት መአሰሰት መስኡልየት እንደ ረፍዐው እግል ልታብዑ ወልራዑ ክምሰልቶም ሸርሐ። ለአንፋር ለመአሰሳት እተ ለሀበው ረአይ፣ ልትሰርገል ለሀለ ፊራሮ ዐማር ለትትሐዜ ፍገሪት አስክ ትትረከብ ምኑ፣ መአሰሳት ወእዳራት እግል ልታብዑ ትፋነው። እት እቅሊም ምግብ ድዋራት ማይ ድምነት እብ መሻረከት ለትፈናተየ መአሰሳት ገብእ ለሀለ ኬዋታት፣ አስክ እላ ዝያድ 51,000 ሸትል ዕጨይ ክምሰል ትሸተለ ወ22 ሄክታር አሽራዐት ክምሰል ትሸቀ ተአመረ። ለልትሸተል ሀለ ዕጨይ ነረድ ወግሬ ቀላሚጦስ ክምሰል ሸምል ሰብ ምህነት ሐርስ ሐበረው። እት ጁባ ለትከሰተት መድረሰት እት ወጠንያይ ሰዋልፍ ዶር ተአገዴ ህሌት። ታምም ጽበጡ ምን ሓምድ አቡበከር። እት ወርሕ ጃንዋሪ ሰነት 2020 ለትከሰተት እብ ጃልየት ኤሪትርያ ዲብ ጁባ ጅምሁርየት ግብለት ሱዳን ለትትመቃረሕ መድረሰት፣ ኤሪትርይን አጀኒት እብ ዓዳት ወሰዋልፍ ሙጅተመዖም እግል ልትረበው ዶር ተአገዴ ህሌት። እት ዮም 8 አጎስት ለገአት ዓደት እት አወላይ ሖላ ሐድ 150 ደረሳይ አጀኒት ለተሐደረት መድረሰት እግል ጠወሮት፣ 21,000 ዶላር ተበረዓት ክምሰል ረክበት ምነ አካን ለበጽሐተነ ሐብሬ አትአመረት። እተ እሕትፋል ሰፊር ደውለት ኤሪትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተኽለሚካኤል፣ ወካይል ውዛራት ተዕሊም ወኻርጅየት ግብለት ሱዳን፣ ክምሰሌሁመ ርኢስ ጃልየት ኤሪትርይን ሱካን ጁባ ወድዋራ እንደ ሐድረው፣ አህምየት ናይለ መድረሰት ዲብ ረበዮት ኤሪትርይን አጀኒት፣ ጠወሮት ዐላቀት ክልኢቱ ገባይል ኤሪትርያ ወግብለት ሱዳን፣ ክምሰሌሁመ ናይ ሙስተቅበል በራምጅ እበ ከስስ ከሊማት አስመዐው። ለመድረሰት እግል ትትአሰስ ሰፋረት ኤሪትርያ ለነስአተ መባደረት ወለወዴቱ ጅህድ እንደ ሐመደው፣ እግል ጠወሮተ ወእት ለትወቀለት ደረጀት እግል ትብጸሕ ዶሮም ክምሰል ለአዘይዶ ሸርሐው። እት ደንጎበ እግል ደረሰ ፈዳብያም ጃኢዛት፣ እት አሰሶት ወጠወሮት ናይለ መድረሰት ዶር ፍንቱይ ለአግደው አፍራድ ህዬ ሸሃዳት ሐምዴ ተህየባም። እት ሙዲርየት ዐዲ ኳላ ነዳፈት ድዋር እንደ ተአከደ ለለዐደ ሕማማት እግል ልትከረዕ መዕያ ለአሳስ ወራታት መዕያ ልትሰርገል ሀላ። ለእንቡት ሀለ ካድም ፍገሪቱ ለትትሐመድ ሰበት ተ ዝያድ እግል ልትከደም እሉ፣ እት እዳረት ደዋይሕ ማይ ነሀዩግ እተ ለገብአ እሕትፋል ትሸርሐ። መስኡል ከደማት ዓፍየት ዲበ ሙዲርየት ዐዲ ኳላ ዶክተር ቴድሮስ ተክለ እተ አስመዐያ ከሊማት፣ እለ እት ነዳፈት ድዋር ስጁል ለሀላ ዐውቴ ፍገሪት ናይላ ገብእ ለዐለ አትፋዝዖት ክምሰልቱ ዲብ ለሐብር፣ ሸዐብ ለአርአያ መሻረከት ሐመዳ። እት ፈርዕ ውዛረት ዓፍየት እቅሊም ግብለት መስኡል ውሕደት ነዳፈት ድዋር አሰይድ መድሃነ ገብረሚካኤል እብ ተረቱ፣ እብ ደረጀት ወጠን መትሐሳር ውቁል እንደ ተሀየበዩ ልትከደም እሉ ለሀላ ወራታት ነዳፈት ድዋር፣ አዳፍዖት ሕማማት ወአድመኖት ዓፍየት ዶር ዐቢ ክምሰልቡ ዲብ ሸርሕ፣ ለሒሰት ፍገሪት እግል ትትረከብ ምኑ ሰብ ምህነት ዓፍየት ለለህዩቡ ጎማት እብ ዋጅብ እት መዓል እግል ልውዓል አትፋቀዳ። ሙዲር ሙዲርየት ዐዲ ኳላ አሰይድ ዐንደ መስቀል አድሐኖም ህዬ፣ ለበርናምጅ እተ ታርፋት ለህለያ ሰብዕ እዳራት ደዋይሕ እብ ዋጅብ እግል ልትሰርገል ልትሸቀሉ ክምሰል ሀለ ዲብ ሸርሕ፣ እት ወክዱ እግል ልትሰርገል መዓወነት ሸዐብ እግል ቲዚድ ፋና። ዲብ ሙዲርየት ዐዲ ኳላ እት 22 እዳራት ደዋይሕ ለትከምከመያ 114 ዐዶታት ህለያ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሕኩመት ፓኪስታን ምስል አፍጋኒስታን ለለትሓድድ ሕዱድ ዐዳ ከሌብ እግል ቲደቱ ለአንበተቱ በርናምጅ እግል ተአሻፍጉ ክምሰልታ እት ዮም 9 ኦገስት ለአፍገረቱ ሸርሕ እቱ አትአመረት። ምስል ፈጊር ቅዋት ካርጅ ምን አፍጋኒስታን፣ ጣሊባን ጄሽ ሕኩመት ወድዩ ለሀላ ሻፍግ ሄራር ምን ሰጀለት ለለአፈርግ ክምሰልቱ ለሐበረ ለሸርሕ፣ በረ ምን ቃኑን ላቱ ምን ወአስክ እግል ራቀቦት ለሕዱድ ከሌብ እግል ልግበእ እቱ ክምሰል ትቀረረ ሐበረት። ውዛረት ዳክልየት ፓኪስታን ታርፍ ለሀላ በርናምጅ ከለቦት ናይለ 2670 ኪሎ ሜትር ሕዱድ ክልኢተን ለዐዶታት እተ መጽእ ክልኤ ወርሕ ለካድም እግል ልትሰርገል ክምሰልቱ ወደሐት። ምን አፍጋኒስታን እንዳ መልጨው ለለአቱ ስሉሓም እት አንፋር አምን ፓኪስታን ሐቆ ለወደው ህጁማት ወለአጅረው ደረር፣ ሕኩመት ፓኪስታን ምስል አፍጋኒስታን ለለአትራክብ ሕዱድ ከሌብ እግል ቲደቱ ሰነት 2017 ቱ ለአንበተቱ። ምናተ ከለቦት ናይለ ሕዱድ ምስል ለአት ልትመክረህ መጽእ ለሀላ ነዓር አፍጋኒስታን አስክ ፓኪስታን ለለጅአው መደኒይን ውላድ አፍጋኒስታን እግል ልትከርዖ ክምሰልቱ ለሸርሐው መትጻገት ሕቁቅ ወድ አዳም ፓኪስታን እት ወግም ለአታ ምስዳራት እግል ትንሰእ እቱ ልትላከው ህለው። እት ፓኪስታን ዝያድ 3 ሚልዮን ውላድ አፍጋኒስታን ላጅኢን ክምሰል ህለው ተቃሪር ለአፍህሞ። ሕኩመት ቦትስዋና ድድ ስሉሓም እርሃብይን ለትናድል ቅወት አስክ ሞዛምቢክ ክምሰል ነድአት አትአመረት። ለጄሽ እርሃብይን እግል አስረቶት ምስል ጄሽ ጅወል ግዋሬ ዶሩ እግል ለአግደ ክምሰልቱ ሕኩመት ቦትስዋና ሸርሐት ህሌት። ምናተ ቦትስዋና አስክ ሞዛምቢክ ለፈረቱ ጄሽ ዕልቡ ከም ክምሰልቱ ሕብርት ይህሌት። ጅምሁርየት ግብለት አፍሪቅያ እት ሕድ ለሸብህ ዐመልያት ለከድሞ ሐድ 1500፣ ሩዋንዳ ህዬኒ 1000 ዐስከሪ ክምሰል ነድአት ተቃሪር ለአፍህሞ። ጄሽ ሕኩመት ሞዛምቢክ አስክ ሰዳይት ጄሽ ግዋሬ ድወል እት ሐንቲ መራቀበት ስሉሓም መቃወመት ለዐለት እስትራተጅየት መዲነት ካቦ ዴልጋዶ ክምሰል ራቀበው ለልትአመር ቱ። እተ እብ ርዝቅ ጠቢዐት ርዝቅ ክምሰልታ ለትሸረሕ መዲነት ለህሌት በርሀት መስኩበት ናይላ ፈረንሳ ሸሪከት ተዕዲን ፔትሮል ወጋዝ ጠቢዐት በህለት ቶታል እምቡት ለዐለ ናይ ሐድ 20 ቢልዮን ዶላር ፊራሮ ተአትካርሙ ዲብ ህሌት፣ እድንያይ ሙነዘመት ዓፍየትመ እተ ድዋራት ለትወድዩ ወራታት ክምሰል አብጠረቱ ልትፈቀድ። ጄሽ ቻይና ወሩስያ እት ቅብለታይ ምውዳቅ ጸሓይ ቻይና እተ ልትረከበ መዐሳክር ናይ ሕበር መትላማድ ወዱ ህለው። እተ እስክ ዮም 13 ኦጎስት ለተላሌ መትላማድ ዐስከርየት ምን ክልኢቱ ለጀሃት ዝያደ 10,000 አንፋር ጄሽ ለትፈናተ አስለሐ ሄሊኮፕተራት ወጣይራት ሐርብ ክምሰል ሻርክ ቃደት ጄሽ ናይ ክልኢተን ለዐዶታት ሸርሐው። ሐቆ ዛህረት ኮሮና ቫይረስ እግል ሰልፍ ኢነት ዲብ አራዲ ቻይና ገብእ ለሀላ ተድሪብ ዐስከርየት ናይ ክልኢተን ለዐዶታት እት ንዳል ድድ እርሃብ ወአድመኖት መስኩበት ለረከዘ ክምሰልቱ ልትሸረሕ ሀላ። ቻይና ወሩስያ መቅደረት ዐስከርየተን እት አትመቃርሖት ወለበንቱ ቴክኖሎጂ ዐስከርየት እብ ሕበር እግል ለጠውራሁ ሄራር ሰኒ ስጁላት ክምሰል ህለያ ለሐበረው ተቃሪር፣ እሊ ናይ ሕበር መትላማድ አተላላይ ናይ ክምሰልቱ ለአፍህሞ። ክልኢተን ለድወል እት መጃላት መንጠቀት ወእድንያይ እብ ዓመት እግል ክልኢተን ድወል እብ ሕበር ተእሲር ለወደ ናይ መንጠቀት ወእድንያይ ሽኡን ጂኦሲያስየት ህዬ እብ ፍንቱይ ናይ ሕበር መባጥር ልተበዐ ክምሰል ህለያ ልትአመር። ሓይሳም ወሓይሳት መተቅብለትና አክባር ቀበት ዐድ ወካርጅ ዲብላ ታምም ሀላ። መታብዐትኩም ዲብ ነሐምድ እንዴ ኢሳረሕ ምንኩም አርእስ አክባር ብድግማን። ምን ኮሮና ቫይረስ መራዐየት ገብእ እግሎም ምነ ዐለት መዋጥኒን ስስ ነፈር ሐየው ወሐተ ትወፌት። መድረሰት ሐርስ ወቴክኒክ ሐጋት ጠለባት ሐሊብ ወፍገሪቱ እግል ትወጅድ ትትጻገም ህሌት። ማሕበር ወጠን ምስኩናም ምሕርበት ሐርብ ኤርትርያ ናይ ሐድ 300,000 ዩሮ ሰዳይት አላት ረክባ። ፓኪስታን ምስል አፍጋኒስታን እተ ለትሓድድ ሕዱዳት ለትወድዩ ከሌብ እግል ተአሻፍጉ ክምተ ሐበረት። ሕኩመት ቦትስዋና ድድ ስሉሓም እርሃብይን ለትናድል ቅወት አስክ ሞዛምቢክ ነድአት። ጄሽ ቻይና ወሩስያ እት ቅብለታይ ምውዳቅ ጸሓይ ቻይና ናይ ሕበር መትላማድ ወዱ ህለው። ደሓን መየው።